መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብላትና፣ እግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ለዐባይ አርእሱም። ውቁል ልኡክ ሕኩመት ኤሪትርያ ሱዳን ዝያረት ወደ። እት መሽሩዕ ሐርስ ገርሰት ወራታት ዓጭት ልትሰርገል ህለ። እት እዳረት ደዋይሕ ዳር ቃውሎስ በራምጅ ነዳፈት እብ ዐውተ ተመ። ብሪጣንያ ፍዲት ድድ ኮሮና ቫይረስ አንበተት። ያባን እብ መደረት ኮሮና ለትአዘ እቅትሳደ እግል ተሐሰወሰ ሚዛንየት አፍገረት። እብ ህጁማት ጣይራት አረይ አብሪ አፍጋኒስታን ዐደዶም ዜደ። ምን አርእስ አክባር እት ተፋሲል አክባር። ውቁል ልኡክ ሕኩመት ኤሪትርያ ልእከት ርኢስ ኢሰያስ እግል ርኢስ ምጅልስ ስያደት ሱዳን አብጽሐ። ክም አተላላይ ናይላ ፍንጌ ኤሪትርያ ወሱዳን ለገብእ ርቱብ ለትፈናተ መጃላት ለከስስ ህድግ እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለትከወነ ውቁል ልኡክ ሕኩመት ኤሪትርያ ዮም 8 ዲሰምበር ልእከት ርኢስ ኢሰያስ አፈወርቂ እስክ ርኢስ ምጅልስ ስያደት ሱዳን ጀነራል ዐብዱልፋታሕ አልቡርሃን አብጽሐ። ልእከት ርኢስ ኢሰያስ ወለገብአ ህድግ፣ እት ሐድረት ሓለት ተጠውራት አቶብያ ወተእሲሩ፣ እት ናይ መንጠቀት ሰላም ወመስኩበት ለረከዛ ቱ። እት ደንጎበ፣ ክልኢቶም ለጀሀት መዓወነት ኤሪትርያ ወሱዳን እግለ ደቀቦት ወሽራከት መንጠቀት እግል ዓብዮት ክምሰል ሸቁ አተፈገው። ልኡክ ኤሪትርያ እት ፍንቱይ ወዕላታት ምጅልስ እትሓድ አፍሪቅያ ሻረከ። ዝያድ ተፋሲል ናይ እሊ ከበር እሊ ምን ሓምድ አቡበከር። እብ ሳብት ወኪል ኤሪትርያ እት እትሓድ አፍሪቃ ወሙፈወድየት እቅትሳድ ሙነዘመት መጅልስ ቅራን ዲብ አፍሪቃ ሰፊር አርአያ ደስታ ለትመረሐ ልኡክ ደውለት ኤሪትርያ፣ እት ዮም 2 ዲሰምበር እት 21ይ ወዕላ ፍንቱይ ሽኡን ተንፊዚ ቤት ጎማት ውዘራ፣ ክምሰሌሁመ እት ዮም 5 ወ6 ዲሰምበር እት ክልኤ ፍንቱይ ወዕላታት መጅልስ እትሓድ አፍሪቃ ሻረከ። አግደ ሀደፍ ናይለ እብ ቃብል ለገብአ ህድግ ወዕለ ሽኡን ተንፊዚ ቤት ጎማት ውዘራ፣ እት ፍንቱይ ወዕላታት መጅልስ እትሓድ አፍሪቃ ለቀርብ ትልም ወሳእቅ እግል አጫረዮት ቱ። እብ አሳስ እሊ እት ዮም 5 ዲሰምበር ለገብአ 13ይ ወዕለ መጅልስ እትሓድ አፍሪቃ፣ እግል ሑር ዕዳጋ መንጠቀት አፍሪቃ ለከስስ ቀራር ወቃኑን ጆሃንስበርግ እንደ ሳደቀ፣ እግል ሄራር ፈዓልየት ናይለ ሑር ዕዳጋ ለከስስ ተቅሪር ታብዐ። አስክ እለ እብ 34 ደውለት ክምሰል ሳደቀ እት ለሐብር ህዬ፣ ምን ዮም 1 ጃንዋሪ ሰነት 2021 እት ፍዕል ለልተርጀም ወራታት ተጃረት ሑር ዕዳጋ መንጠቀት አፍሪቃ እግል ለአንብት ቅሩር ሀላ። እሊ ክእነ እት ሀላ፣ እት ዮም 6 ዲሰምበር 2020 ለገአ 14ይ ወዕላ መጅልስ እትሓድ አፍሪቃ፣ እት በርናምጅ ፈዓልየት አክተሞት ጻብኢት እት ቃረት አፍሪቃ ለልብል ስቅራት እትሓድ አፍሪቃ ለረከዛ ቱ። እብ አሳስ እሊ ሄራር ፈዓልየት አክተሞት ጻብኢት እት ቃረት አፍሪቃ ለከስስ ተቅሪር ሐቆ ለታብዐ፣ በርናምጅ ፈዓልየት አክተሞት ጻብኢት እት ቃረት አፍሪቃ ለከስስ ቀራር ወቃኑን ጆሃንስበርግ እቱ ሳደቀ። እተ ቀራር ወቃኑን ሀደፍ አክተሞት ጻብኢት እት አፍሪቃ እግል ልትአከድ፣ አስባብ ነዐር ምን ጽባብሕ ሕሉል እግል ልርከብ፣ እት ፍንጌ ድወል ወእት ቀበት ዐድ ለሳድፍ ነዐር እብ ገበይ ስልምየት ሕሉል እግል ለሀሌ እግሉ፣ አርዛቅ ወአብካት እግል ኩሉ ክፋል ሙጅተማዕ አክል ሕድ እግል ልትመቃረሕ፣ ኢቃኑንያይ ዐደዮት አስለሕ እግል ልትከረዕ፣ ናይ ካርጅ መትአታይ እት ሽኡን አፍሪቃ እግል ልብጠር ምህም ክምቱ፣ እሊ ስታት እሊ ህዬ እብ ደረጀት ደውለት፣ መናጥቅ ወቃረት እብ መትሐሳር እግል ልትከደም እሉ ክምሰል ለአትሐዜ ክቱብ ሀላ። እብ ተውሳክ እግለ እት ሰነት 2017 ለሳደቀ ወእት 2020 እግል ልትመም ለዐለት እሉ፣ አክተሞት ጻብኢት እት ቃረት አፍሪቃ ለገብእ ጅህድ እበ ከስስ መርበይ ገበይ፣ እትሓድ አፍሪቃ እብ ተውሳክ እግል 10 ሰነት በህለት ምን ሰነት 2021 አስክ 2030 እግል ልትራየም ቅሩር ሀላ። ስካን ምዴርየት ሰነይ እብ ዝላም ከረም እት መሽሩዕ ሐርስ ገርሰት ለልትዐመር አካል እብ ኬዋ ለዐጭዶ ህለው። እተ መሽሩዕ ምኤምራይ ሐርስ አሰይድ መሓሪ ሀይሌ እግል ኤሬና እተ ሀበየ ሐብሬ፣ ዮም ዓመት እት ገርሰት 2000 ሄክታር ማሼለ፣ ብልቱግ ወስምስም ክምሰል ዘርአ ወበዐለት ዝላም ቅዝር ህዬ፣ መብዝሑ ሰኒ ክምሰል ፈረ ዲብ ሸሬሕ፣ እትሊ ወክድ እሊ፣ እብ መሻረከት ሸዐብ ወአንፋር ቅዋት ድፋዕ ልትአከብ ክምሰል ሀላ ሸርሐ። እግለ ፊራሮ መርሕ ለሀለ፣ እት እዳረት ምዴርየት ሰነይ መስኡል ታብዖት እዳረት ደዋይሕ አሰይድ ተስፋ ሚካኤል መንግስትአብ እብ ተረቱ፣ እተ ፊራሮ ምን ሐምስ እዳረት ደዋይሕ ለትፋገረት ዝያድ 600 ቅወት በሸር እት አሻርክ፣ ለልትሐመድ ወራታት ልሰርገል ክምሰል ሀላ አከደ። እተ ፊራሮ ለሻረከው አንፋር እብ ተረቶም፣ ለተህየበዮም ወራታት እት መደት ሐጫር እግል ሰርገል እንደ ትነዘመው፣ እሳምን ክልኤ ሳምን እት ልትፈረሮ እብ መትሰባል ከድሞ ክምሰል ህለው ሐበረው። ቀደም እላመ፣ እተ ድዋራት ለልትረከቦ አንፋር ቅዋት ድፋዕ፣ ሕድ ለሸብህ ኬዋ ስርጉላም ክምሰል ዐለው ልትፈቀድ። መሽሮዕ ሐርስ ገርሰት ምን ኩልያት ለትደሐረው ሸባባት፣ እብ ፍዕል ድራሳት ረክቦ ምኑ ክምሰል ህለው ምኤምረት ለሐብሮ። እሊ ቴሌቪዝዮን ኤረትርያ ምን መዲነት አስመራ ቱ። እት ምዴርየት ጋላ ነፍሒ ለህሌት እዳረት ደዋይሕ ደዓሮ ቃውሎስ፣ ማዕያ ለአሳሱ በራምጅ ነዳፈት እብ ታመት ሰበት እት ፍዕል አውዐለት፣ ምን ፈርዕ ውዛረት ዓፍየት አቅሊም ምግብ ሸሃደት ተህየበት። ዮም 8 ዲሰምበር እት ለገብአት ዐደት፣ ወካይል ሸዐብ፣ መስኡሊን ፈርዕ ዓፍየት ድዋር አቅሊም ምግብ ወወኪል መክተብ ርክን እግሩዝ ድወል እትሓድ ዩኒሴፍ እት ኤረትርያ ለሐድረዋ፣ ዲብ ዐደት ሙዲር እዳረት ደዋይሕ ደዓሮ ቃውሎስ አሰይድ ፍጹም አርአያ፣ 220 ዓይላት አሽቀት እንደ ሸቀየ፣ ዓፍየት ድዋረን ክምሰል አከደየ ሐቆለ ሸርሐ፣ ሸዐብ እግለ ፈግረ በርናምጅ እብ ተማሙ ዲብ ፍዕል ዲብ አውዐላቱ ለርአየ መትአያስ ሐመደ። ሙዲር ምዴርየት ጋላ ነፍሒ አሰይድ መሐሪ ዮሐንስ ህዬ፣ መዕያ ለአሳሳ ናይ ሕበር በርናምጅ ነዳፈት ዲብ ኩሉ እግል ትብጻሕ፣ ውዛረት ዓፍየት እብለ ወዴቱ አትፋዝዖት ትሩድ፣ እት ለሐልፈ 11 ሰነት ምን 32 ደገጊት ደዓሮ ቃውሎስ ለትትረከብ ዲበን፣ 30 ደገጊት እግለ በርናምጅ እብ ተማሙ እት ፍዕል ክምሰል አውዐለያሁ ሐቆለ ሸርሐ፣ እብ ዓመት ዝያድ 11,000 አሽቀት ክምሰል ሸቀ፣ እሊ ህዬ 94 ምእታይት ክምሰል ሸምል ሸርሐ። እት ፈረዕ ውዛረት ዓፍየት አቅሊም ምግብ መስኡል ውሕደት ዓፍየት ድዋር አሰይድ አብርሃም በላይ እብ ጀህቱ፣ እት ምዴርየት በሪክ፣ ጋላ ነፍሒ ወሰረጀቃ፣ ሰዕ ደገጊት ወቀወሺ እብ ዓመት ዝያድ 26,000 አሽቀት እንደ ሸቀየ፣ ነዳፈት ድዋር እድሙናት ክምሰል ህለ ሐቆለ ሐበረ፣ ለተርፈየ ሰለስ ደገጊት እት ወክድ ቅሩብ እት ፍዕል ክምሰል ለአውዕላሁ አከደ። ስካን ደዓሮ ቃውሎስ እብ ጀህቶም፣ አከዶት ነዳፈት ድዋር ምን ለትፈናተው ሕማማት ክምሰል ዳፌዕ፣ እብ ፍዕል ክምሰል ደርሰው ሐቆለ ሸርሐው፣ አተላለዮቱ እግል አድመኖት ክምሰል ከድሞ ገለድ በአው። መክተብ ውዛረት ዐመል ወመንገፎ እጅትማዕየት እት ምዴርየት ማይ ምኔ እግል 20 ዓይላት ግድዐት እብ ንዋይ ሳርሐ። እለን እግል ክል ምናንካ 10,000 ናቅፋ እቡ ለሳርሐ ዓይላት ሬፍዓት ምስኩናም ወየታይም ክምሰልሁመ፣ ደገልል አወልድ አንሳት ክምሰልተን መስኡለ መክተብ አሰይድ የማነ አሚኔ ሐበረ። ለበርናምጅ ስርሐ፣ ክፋል ናይላ መጋድዕ መሕበራይ እቅትሳድ መዋጥኒን እግል አትሓያስ ሕኩመት ትወድዩ ለህሌት ጅህድ ክምሰልቱ ለሸርሐ አሰይድ የማኔ፣ ደዓመ ሕድ እበ ሸቢህ ለበርናምጅ ስርሐ ስርጉል ክምሰል ዐለ ሸርሐ። እሊ ክእን እት ሀለ፣ ስካን እዳረት ደዋይሕ ሰመሞ፣ ምዴርየት ዐዲ ኳላ፣ እግል 110 ግድዓም ሰዳየት እክል ክምሰል ወደው እሎም፣ ምነ አካን ለረከብነ ሐብሬ ተአፍህም። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። እት ብሪጣንያ፣ ፍድይት ድድ ኮሮና ቫይረስ ዮም 8 ዲሰምበር ረስሚ እግል ልትሀየብ አንበተ። እትሊ፣ ታሪክ ናይለ ዐድ ለዐቤት ክምሰልታ ለሸርሐት ፍድይት፣ እት ምህም ወራት ዓፍየት ለልትረከቦ አንፋር ክዳማት ዓፍየት፣ ደገልል ወአጀኒት እት አወለይት መርሐለት ናይለ በርናምጅ ርቱባም ህለው። ርኢስ ውዘራእ ቦሪስ ጆንሰን፣ ለዐመልየት እተ ሕዱድ ለህለ ወቅት እግል ትትመም ክምሰልታ ዲብ ሸሬሕ፣ ምኤምረት ዓፍየት ለርኡው ለህለው ጅህድ ሐመደ። ብሪጣንያ እብ ሸሪከ አድውየት ፋይዘር ለትጠወረት ፍድይት ድድ ኮሮና ቫይረስ እት ክድመት እግል ተውዕል ክምሰል ቀረረት፣ እተ ሐልፈ ሳምን ክምሰል ሐበረት ለልትዘከር ቱ። ለመባደረት እብ ደረጀት ዐለም ሕጌ ለሰእና ኮሮና ቫይረስ እግል ራቀቦት ተረት ዛይደት እግል ለአግደ ክምሰል ቀድር ምኤምረት ለሐብሮ። ብሪጣንያ እብ ኮሮና ቫይረስ ምና ዝያድ እደ ለገብአት እተን ድወል ዐለም ክምሰልታ ለሸርሐው ተቃሪር፣ እተ ዐድ ዝያድ 1.6 ሚልዮን ክምሰል ጸበጠው ወዝያድ 61 አልፍ ክምሰል መተው ልትሸረሕ። ሕኩመት ያባን እብ ሰበብ ኮሮና ቫይረስ መደረት ለገአት እቅትሳድ ዐዳ እግል ተሐሶሴ፣ 945 ቢልዮን ዶላር ሜዛንየት እግል ተአፍግር ክምሰልቱ፣ ርኢስ ውዘራእ ዮሺሂደ ሶጋ ተአመረ። ለበዝሐ ማል ምና ፋግረት ለህሌት ሜዛንየት እት ሀወኖት እጅትማዕያይ እቅትሳድ ሸዐብ እብ ዓመት፣ ወጀዶት ዐመል ህዬ እብ ፍንቱይ ክምሰል ትውዕል ለርኢስ ውዘራእ እብ ተውሳክ ሐበረ። ገሌ ክፈል ምነ ሚዛንየት እት መትነፍዖት ለትጠወረ ቴክኖሎጂ ወሕጌ ተቅይር ጀው እቱ ክምሰል ልውዕልመ ሽሩሕ ሀለ። እብ ደረጀት ዐለም ሳልሰይት ለዐበ እቅትሳድ ለትመልክ ያባን፣ እብ ሰበብ ገሽለት ኮሮና ቫይረስ ለትደቀበ ደረር እቅትሳድ ክምሰል ሳደፈ ልትአመር። እት ደንጎበ ሰነት 2019 ለትረአ ወስክ እለ ሕጌ ለኢገአሉ ኮሮና ቫይረስ፣ እት እድንያይ እቅትሳድ እታ ለሐልፈየ 7 ሰነት ርኡይ ለኢለአምር ሀጎጋይ ክምሰል ትረአ ምኤምረት ናይለ መጃል ለሐብሮ። ናይ አክር ከበር አፍጋኒስታን። እት አፍጋኒስታን፣ ዕልብ ናይላ ምነ ሐልፈያ ሰለስ ሰነት እብ ህጁም ጣይራት ለትቀተለው መደኒን፣ እብ 330 ምእታይት ክምሰል ዜደ ተቃሪር ሐበረው። ለዕልብ እት ሰነት 2001 እት አፍጋኒስታን ሐቆ ለገብአ መትአታታይ ቅዋት ካርጅ፣ እት ቀበት ሰለስ ሰነት ምነ ጀረ ከሳር እት ቅዋት በሸር ለዐበ ጋብእ ክምሰል ሀለ እተ ተቅሪር ሽሩሕ ሀለ። እብ አሳስለ ተቅሪር፣ እት ሰነት 2019 እበ ገብአ ህጁም ሌጠ፣ ሐድ 700 መደኒን ውላድ አፍጋኒስታን ክምሰል ቀተለው ተአመረ። እምበል እሊ፣ እት መአንበት ስስ ወሬሕ ናይ እለ ሰነት እለ እበ ጀረ ህጁም፣ 86 መደኒን ቀተለው። እት ወሬሕ ፌብራይር 2020 ፍንጌ አምሪከ ወሐሽም ሙሰላሕ ጠሊባን ሐቆ ለትባጽሐት እትፋቅየት ሰላም፣ እት አፍጋኒስታን ለገብአ ህጁም እግል ልንቀስ ወግም ክምሰል ዐለ ልትሸረሕ። ምናተ፣ ህጁማት እብ ዓመት፣ ህጁማት ጣይራት ህዬ ፍንቱይ ዝያድ ክምሰል ዜደ፣ ምተቅብለት ናይለ ድዋር ለሐብሮ። እት አፍጋኒስታን ምን 2005 እስክ ሰነት 2019 እበ ጀረ ህጁም፣ ዝያድ 26 አልፍ ጅና ክምሰል ቀተለው ወተሓከረው ተቃሪር እድንያይ ሙነዘመት ምጅልስ ቅራን ክምሰል ሸርሐ ልትፈቀድ። ከገድም ሓይሳም ሙተቅብለትና መታብዓትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ።